መርሐባ ብኩም መትቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ለእግል ዮም ድሉይ ለህለ አኽባር አዜ እግል ልትቀደምቱ። ከክማ ልሙድ ሰልፍ ኩሉ አርእስ አኽባር። ልእኮታት አሰናይ እብ መናሰበት ዒድ ሕርየት ልተላለ ህላ። ልኡክ ኤሪትርያ እት ሳልሳይ ዋዕላ ውዘራእ እትሓድ አፍሪቅያ ወእትሓድ አውሮፓ ሻረከ። እት ጋሽ ባርካ 34ይ ዒድ ሕርየት እብ ናይረት ተዐየደ። እስባንያ እት እስራኤል ለትነድኡ አስላሕ ተአባጥር። ቻይና፣ አፍጋኒስታን ወፓኪስታን ሕድ እግል ልስደያ ፋመያ። አርጀንቲና እቅትሳዳ ዐቦት ሰጅል ህላ። ምን አርእስ አኽባር እት ተፋሲል አኽባር። ሜርሐት ፌደራልየት ሩስያ፣ ብሪጣንያ፣ ስዊድን ወጅምሁርየት ጀርመን፣ ዛምቢያ፣ ጅምሁርየት ፓኪስታን ወደውለት ፈለስጢን እብ መናሰበት 34ይት ዒድ ሕርየት እስክ ሸዐብ ወሕኩመት ኤሪትርያ ልእከታት አሰናይ ነድአው። ርኢስ ፌደራልየት ሩስያ ቭላድሚር ፑቲን፣ መልክ ብሪጣንያ ቻርለስ፣ መልክ ስዊድን ካርል ጉስታቭ፣ ክምሰልሁመ ርኢስ ፌደራልየት ጅምሁርየት ጀርመን ፍራንክ ቫልተር ሸተይንመይት፣ ርኢስ ዛምቢያ ሃይካይንዴ ሂቺሌማ፣ ሰክረተር ምጅልስ ጅምሁርየት ፓኪስታን ክምሰልሁመ ርኢስ ደውለት ፈለስጢን መሕሙድ ዐባስ ዲብለ ነድአው ልእኮታት፣ እግል ርኢስ ኢሳያስ አፈወርቂ ዓፍየት ታመት፣ እግል ኤሪትርያ ወሸዐባ ህዬ ሰላም ወተጠውር ተምነው። ለሜርሐት እት ልእኮታቶም ዕላቀት ድወሎም ምስል ኤሪትርያ እግል ጠወሮት ለቦም ታ ንየት ሸርሐው። ርኢስ ፈደሬሽን ሩስያ ቭላድሚር ፑቲን እብ ተውሳክ፣ እት ጠባይዕ ሑትነት ለተአሰሰት ዕላቀት ሩስያ ወኤሪትርያ እተ ተለ ሰኖታት እግል ክልኢቱ ለድወል ወገባይል ክምሰልሁመ፣ እግል ሰላም ወመስኩበት ቃረት አፍሪቅያ እበ ከድም እበ ሔሰ ክምሰል ልትጠወር ለቡታ ንየት ሸርሐ። ሰፊር ነጋሲ ካሳ፣ ሰፊር ደውለት ኤሪትርያ እት እትሓድ አውሮጳ ወድወል ቤኔሉክስ ለመርሑ ልኡክ ኤሪትርያ፣ እት ዮም 20 ወ21 ማዩ እት መዲነት ብራስለስ እተ ገብአ እት ሰዳይት ሕድ ሰላም ወመስኩበት ክምሰልሁመ፣ እት መትቀዳም እቱ ለረከዘ ሳልሳይ ዋዕላ ውዘራእ እትሓድ አፍሪቅያ ወእትሓድ አውሮጳ ሻረከ። እሊ እብ መርሒት ወዚር ኻርጅየት አንጎላ ወርኢስ ምጅልስ ውዘራእ እትሓድ አፍሪቅያ ሰፊር ቴቴ አንቶኒዮ ወውቅልት ልኡክ ዕላቃት ኻርጅ ወመስኩበት እትሓድ አውሮጳ ሰይዳ ካጃ ካላስ ለገብአ ዋዕለ፣ ለዐለ ድንያይ ንዛም እብ ብዝሒ አዳም ለከልቁ ወናይ ጠባይዕ መሻክል እታ ለሐልፍ እታ መርሐለት መትዓዳይ እት ብዝሒ ለቡ እድንያይ ንዛም እግል አፍሪቅያ ለለአከስብ እድንያይ ንዛም ማልየት እግል ልትሰተት ክምሰል ቡ አፍሀማ። ቀድየት መሻክል ሶዳን እበ ከስስ፣ ስያደት ወውሕደት ሶዳን እግል ልትሐሸም፣ ወጠንያይ መአሰሳት ሶዳን እግል ልትሐፈዝ፣ ለክሉቅ ሀለ መሻክል ህዬ እምበል ናይ ካርጅ መትአታታይ እብ ናይ ከርስ አልየት ሕሉል እግል ልርከብ ክምሰል ቡ ሸርሐ። ሳልሳይ ዋዕለ ውዘራእ እትሓድ አፍሪቅያ ወእትሓድ አውሮጳ እት ደንጎበ ናይ ሕበር ሸርሕ አፍገረ። ሳብት ሰፊር ደውለት ኤሪትርያ እት ጅምሁርየት ህንድ አሰይድ አለም ጸሃዬ፣ መትሐርካይ ሰፊር እታ ደውለት በለት ደውለት ብሩነይ ዳሩሰላም፣ ወረቀት ሽቅሉ እት ሱልጣን ሐሴን አል ቦልካያህ ቀደመ። እታ ዲብ ዮም 17 ማዩ ለገብአት ዐደት ሰፊር አለም፣ ልእከት ትምኔት ሰኔት ናይ ርኢስ ኢሳያስ አፈወርቂ እት ሱልጣን ሐሴን አል ቦልካያህ ሐቆለ ሓለፈ፣ ኤሪትርያ ምስል ብሩነይ ለባተ ዕላቀት ዲፕሎማስየት እግል ተአደቅብ ለባታ ንየት አከደ። ሱልጣን ብሩነይ ሐሴን አል ቦልካያህ እብ ተረቱ፣ እግል ሰፊር አለም ጸሃዬ እት ሽቅሉ ሰርገል ዲብ ልተምነ እሉ፣ ዐዱ ምስል ኤሪትርያ እት ኩሉ መጃላት እግል ልትከደም ንየት ክምሰል በ ሸርሐ። እት አቅሊም ጋሽ ባርካ ክም አተላላይ ናይላ መርበይና ደርዕና እበ ትብል ስቅራት ልትቀደም ለሀላ ናይ ተዕሊም ርያደት ወዓዳት በራምጅ፣ ዲብ መዲነት ባረንቶ በርናምጅ አጀኒት ወብድረ አፍሩስ ዲብ ዮም 19 ወ20 ማዩ ገብአ። እግል ሰልፍ ኢነት ዲብ አግደ ሸዋርዕ መዲነት ባረንቱ ዲበ ገብአ በርናምጅ አጀኒት፣ ምን ሰቡዕ መድረሰት መአንብታይት ደረጀት ወሰለስ ደሮደት ለመጽአው አጀኒት ለሻረከው ዲቡ ገብእ፣ ቀሎት መተርጀመት ሕርየት ለሸርሕ ጽበጥ ክምሰል ቀድም ወኪል ኤሪና ሐበረ። እሊ ክእነ ዲብ እንቱ፣ ለዒድ እግል ልግመል እብ ፈደሬሽን ብድረ አንስ አቅሊም ጋሽ ባርካ ለትነዘመት፣ ምን ምዴርያት ሰነይ፣ ድጌ ወከርከበት ለመጽአው ለሻረከው እታ ብድረ አፍሩስ ዲብ መዲነት ባረንቱ ገብአት። ርኢስ ፈደሬሽን ብድረ አንስ እንሳ አቅሊም ጋሽ ባርካ አሰይድ መሐመድ ዑስማን ሸላል ዲበ ሀበየ ሐብሬ፣ ለእግል ገማለት ዒድ ሕርየት ለትነዘመት ብድራ አፍሩስ ዲበ መጽእ ወክድ እግል አተላለ ክምሰልቱ እንደ ሐበረ፣ ዶር ወመሻረከት ሰብ ሽርከት ጀሀት እግል ለዕቤ አትፋቀደ። እት ደንጎበ ህዬ እተ ብድራ ወጅግራታት ለተዐወተው ጀዋእዝ ወሸሃዳት ተህየበው። እት አቅሊም ዐንሰበ፣ ሸዐብ እግል 24 ማዩ አምዕል ሕሽመቱ ወሐበኑ እብ ደረጀት እዳራት ደዋይሕ ዳሳት መዕያ እንደ አዳላ እብ ነያረት ዐየደያ። እብ አሳስ እሊ፣ እት ዮም 21 ማዩ ስካን መዲነት ከረን እብ ክል እዳረት ደዋይሑ ዳሳት እንደ አዳላ እብ ለትፈናተ ጽበጥ ዓዳት እብ ነያረት ክምሰል ዐየደያ፣ መማቅርሓይት ሽቅል መዲነት ከረን ወመቅርሓይት ልጅነት ዐያድ አሰይዳ ለተንጉስ አብርሃ ሐበረት። ዳሳት መዕያ ዕላመት ውሕደትና ቱ ለቤለት አሰይዳ ለተንጉስ፣ አጀኒት፣ ደረሳ፣ ሸባብ ወዐባይ ኩሉ እብ ሕበር ለሻረከ እቱ ሰበት ቱ፣ እግለ እሕትፋል ዝያድ ነያረት ክምሰል ሀበዩ ሸርሐት። መሻረከት ተህበው አረ፣ አምዕል ሕርየት መጥመጦርለ እሕትፋል፣ እማነት ሹሀዳ እግል ነአትምም፣ ገለድና ለነጀድድ እተ አምዕል ክምሰልታመ ሸርሐው። እሊ ክእነ ዲብ ሀለ፣ ምን 19 እስክ 23 ማዩ ለልአተላሌ፣ እት ሰዖታት አምሱይ እት አግዳ ሸዋርዕ መዲነት ከረን ዕፈ ዓዳት ልትቀደም ሀላ። ኩልየት ዕሉም ማይ ነፍሒ እት አወላይ ሰር ሰነት ድራሰት ሰነት 2024 ወሰነት 2025 ለሔሰት ፍገሪት አካዳምየት ለሰጀለው 43 ምእታይት አዋልድ ለብእቶም ደራሰ እት ዮም 21 ማዩ ሸሃዳት ሀበት። እግል ለገንሕ ተቅሪር ምን ሓምድ አቡበከር። ኩልየት ዕሉም ማይ ነፍሒ እት አወላይ ሰር ሰነት ድራሰት 2024 ወ2025 ለሔሰት ፍገሪት አካድምየት ለሰጀለው 43 ምእታይት አዋልድ ለብእቶም ደረሰ እት ዮም 21 ማዩ ሸሃዳት ሀበት። ለእትላ ደረጀት እለ ለበጽሐው እት አወለይት መርሐለት ምን 3.25 እስክ 4 ኑቀጠት ታመት ለሰጀለው ቶም። ምን ዓም ዕልብ ናይለ ጀዋእዝ ነስአው ለ389 ደረሰ አወለይት መርሐለት ክምሰልቶም ለሸርሐ ዐሚድ ኩልየት ፕሮፌሰር ገብራይ አስገዶም፣ እሊ ዕልብ እሊ ምስለ እሰነት ድራሰት 2023 ወ24 እግለ ሕድ ለሸቢህ ጃኢዛት ለነስአው ደረሰ ልትርኤ ተለ፣ ናይ 5 ምእታይት ምን ናይ 2021 ወ22 ህዬ እብ 10 ምእታይት ክምሰል ዜዳ ወደሐ። ምነ ጀዋእዝ ነስአው ለ50 ናይ ካልአይት ወራብዓይ ሰነት ድራሰት ክምሰልቶም እት ለሐብር ህዬ፣ መሻረከት ወመጃገረት አዋልድ ለተአትናይት ክምተ አብረሀ። ፕሮፌሰር ገብራይ ለበርናምጅ አትናያት እግለ ጀዋእዝ ለነስአው ሌጠ እንዴ ኢገብእ፣ ብዕዳም ደረሳመ እንደ ፈደበው እግል ልሽቀው ቅወት ለከልቅ ክምቱ እሸሬሕ፣ ደረሳ ሀደፎም እግል ለአክዶ እብ አክላቅያት እግል ልትመረሖ ወደማን ኖስ እግል ለህሌ እሎም፣ ጅህዶም እግል ለአደቅቦ ክምሰሌሁመ ጠባይዕ ባልሖት መታክል ወፍክር አትዐገቦት እግል ልጠውሮ ጎማቱ ሀበ። ደረሰ እተ እሉ ሀበው አራእ እት ፍገሪት አካዲምየት እትለ ደረጀት እለ እግል ልብጽሖ ለሰደዮም፣ እብ ጅህድ ኖስ ለትደቀብ ሰደይት ዋልዴን፣ ሙደርሲን ወሙጅተማዕ ኩልየት ክምታ እት ለሐብሮ፣ ለበርናምጅ ደረሰ ለከልቁ ሽዑር ውቁል እት ወግም እንደ አታ ዝያድ እግል ለአተላሉ ፋነው። ዮም ዓመት 48 ምእታይት አዋልድ ለብእቶም፣ 2557 ደረሳይ እብ ስስ መጃል በህለት፣ ዕሉም ኪምያ፣ ዕሉም ምድር፣ ሕሳብ፣ ፊዝያ ወእሕሳእያት እብ ደረጀት ዲግሪ ተደርስ ለህሌት ኩልየት ዕሉም ማይ ነፍሒ፣ በርናምጅ ደርስ ወአድረሶት ለወጀሆ 47 ውላድ ዐድ ወ15 ውላድ ካርጅ ሙደርሲን ህለው እግለ። ሓይሳም ሙተቅብለትና አክባር ቀበት ዐድ ዲብ እሊ እንተ ትማምና፣ አዜ ዲብ አክባር ካርጅ እግል ንዐዴኩም ቱ። ምን አክባር ካርጅ እስባንያ። ሕኩመት እስባንያ እስክ እስራኤል ትነድኡ ለዐለት ዝቤ አስላሕ እግል ተአብጥሩ ክምሰል ትቀድር ሐዘረት ከሌት። እስራኤል እት መንጠቀት ቃዛ ትወድዩ ለህሌት አራውሕ ብዝሓም አንፋር ለአበደ ለህለ ሸፍ ዐስከርየት እንዳ ተዓረደት በለ እንዳ ቃወመቱ ሕኩመት እስባንያ እግል እሊ ተሕዚራት ተሓልፍ ለህሌት። እስባንያ እግል እስራኤል ምን ሰነት 2023 እት መንጠቀት ቃዛ ትወድዩ ለህሌት ሸፍ ዐስከርየት እብ ደቅብ ምና ልትቃወማ ለህለያ ድወል ክምሰልታ ተቃሪር ለፍህም። ብዕዳት ብዝሓት ድወል አውሮጳ ምስል እስራኤል ለወድያሁ እት ተጃረት ሑር ለረከዘ ህድግ እተ ሐልፈያ አምዒላት ክምሰል አትከረመያሁ ለልትዘከር ቱ። እስራኤል ዘብጥ እግል ልብጠር ለለተቅድር እትፋቅ እት መአንበት ናይ እሊ ሰነት ምስል ሐረከት ሐማስ ክምሰል ፈርመት ምንማ ትሸርሕ፣ እተ ሐልፋ ወርሕ ማርስ እግለ እትፋቅ ክምሰል ሸጥበቱ ህዬ ተቃሪር ለፍህም። ጅምሁርየት ቻይና፣ አፍጋኒስታን ወፓኪስታን እት ጠወሮት ተጃረት ወመስኩበት እግል ልሳያደያ ትፋሀመያ። ለእትፋቅ ውቁላም ሰብ መዝ ሰለሲተን ለድወል እት ዮም 21 ማዩ እት መዲነት ቤጂንግ ቻይና እተ ወደው ህድግ ቱ ለትባጽሐት። ሰልሲተን ለድወል እተ ህድግ መስኩበት መንጠቀት እግል ትትአከድ ለእሉ ወድያ ጅህድ ሕበር ክምሰል ለአርሕባሁ ወደሐያ። ወዚር ኻርጅየት ቻይና ዋንግ ዩ እተ ህድግ እተ ህበዩ ሸሬሕ፣ ዐዱ እቅትሳድ አፍጋኒስታን ወፓኪስታን እግል ልትጠወር ለትወድያ ሰዳየት እግል ተአደቅበ ክምሰልቱ አፍሀማ። አፍጋኒስታን ወፓኪስታን እብ ተረተን፣ ምስል ቻይና እት ኩሉ መጃላት ዕላቀተን እግል ለአደቅባ ንየት ዛይደት ክምሰል በን አከደያ። ጅምሁርየት ቻይና፣ አፍጋኒስታን ወፓኪስታን እተ መጽእ ወቅት ቅሩብ ህድግ ውዛራእ ኻርጅየት እግል ሊደያ ክምሰልቱ ሕቡራት ህለያ። እቅትሳድ አርጀንቲና እት አወላይ ርቡዕ ሰነት 2025 እብ ዝያድ 6 ምእታይት ክምሰል ዜዳ ተቃሪር ለአፍህም። እቅትሳድ ለዐድ ዐቦት ክምሰል አርአ ልሸረሕ ለሀላ፣ እተ ሐልፋ ሰኖታት ቅሩብ እት ድቁብ መሻክል እቅትሳድ ክሩይ ሐቆ ለጸንሓ ቱ። እሊ ስጁል ለህለ ሄራር እቅትሳድ አርጀንቲና እት ክል ሖል 5 ምእታይት እግል ልብጻሕ ክምሰል ቀድር ለልትአሸር ክምሰልቱ ምኤምረት ናይለ መጃል ሐብሮ። መጃላት ተጃረት፣ ሐርስ፣ ብና ወሰናዓት እተ ሄራር እቅትሳድ አሆታይ ዶር ለአገደ ክምሰል ሀላማ ትሸርሐ። ሕኩመት አርጀንቲና እቅትሳድ ዐዳ እግል ሐሶሰ እተ ሐልፋ ወርሕ አብሪል ምስል እድንያይት መአሰሰት ማል ናይ 20 ቢልዮን ዶላር እትፋቅ ሰልፈት ክምሰል ፈርመት ህዬ ለልትዘከር ቱ። ሕኩመት በህለት ለሕኩመት አስክ እላ ምነ እድንያይት መአሰሰት ለሰለፈቱ ቅያስ ማል ሐድ 50 ቢልዮን ዶላር ባጽሕ ክምሰል ሀላ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ልእኮታት አሰናይ እብ መናሰበት ዒድ ሕርየት ለአተላለ ህላ። ልኡክ ኤረትርያ ሳልሳይ ዋዕላ ውዘራእ እትሓድ አፍሪቅያ ወእትሓድ አውሮጳ ሻረከ። እት ጋሽ ባርካ 34ይት ዒድ ሕርየት እብ ናያረት ተዓየደት። እስባንያ እት እስራኤል ለትነድኡ አስላሕ ተበጥር ህሌት። ቻይና፣ አፍጋኒስታን ወፓኪስታን ሕድ እግል ልስደያ ትፈሃመያ። ወዲብ አክር አርጀንቲና እቅትሳዳ ዐቦት ሰጅል ክምሰል ሀላ ተሀደጋ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ፣ ወዘት ታብዕት ታርፍ ለሀላ በራምጅና እግል ነዐዴኩም ቱ።